မင်္ဂလာပါခင်ဗျာဟုတ်ကဲ့ရိုက်ပါခင်ဗျာပြောက်ဥလာကဘယ်ရလာလဲဟုတ်ကဲ့ဟုတ်ကဲ့ချင်းရလားဟုတ်ကဲ့ပါချစ်စုပါဗျာไลฟ์มาเนี่ยตัวตะยีตะนี้โอเคครับครับโอเคอ้าไปเลยชื่อซุบาโอเคครับอ้าไปเลยเว้ยเบเบ้โหเลยพยาบูล่ะโอเคมาเนี่ยเบเบ้ไม่ได้มั้ยโอเคครับครับจริงๆเนี่ยอะล่ะมันเลยจ้ะมาเอาล่ะมันเลยอ๋อครับครับโอเคครับครับโอเคชื่อซุบาโอเคครับมิงลามาเบเบ้อ่ะญาติตีลงปะเนาะอารมณ์คนเนต้าคนตะนี้เนี่ยอารมณ์พยาบูอ่ะอ๋อเบเบ้ดีซีซั่นนี้ลงไปแล้วဖြစ်ပါတယ်မင်္ဂလာပါခင်ဗျာညီမတို့ရှိခொနဲ့တန်းခொနဲ့တင်းများဒီဘက်မှာအလုံးလုံးကြတဲ့ခொနဲ့တန်းခொနဲ့တင်းများအားလုံးအားလုံးစိတ်ချမ်းသာခြင်းကိုယ်ကြီးကျမကြီးပြည့်စုံပါစေလို့ဒီရေကပထမဥစ္စာမေတ္တာပို့တာပါတယ်ဒီရေဒီလိုက်လေးညွှန်ပေးရဲ့ကျွန်တော်ကတော့ညီမပြည်မှာရှိကြတဲ့အားလုံးခொနဲ့သားခொနဲ့တမီးများစိတ်ချမ်းသာရင်ကိုကြီးကျမကြီးပြည့်စုံအောင်ဖျားဖူးအောင်ဒီစီစဉ်လေးလုပ်ပေးတာဖြစ်ပါတယ်ခင်ဗျာပြီးခဲ့တဲ့ပတ်ကတော့ဒီပေရမဟာမမီဖျားကြီးကိုဖူးအောင်စီစဉ်ပေးတာပါအခုကတော့ပြုံးလေးမှာရှိတဲ့တည်ရဖျားကြီးကိုဖူးအောင်ဒီပေရဒီလာလေးတွန့်ပေးတာဖြစ်ပါတယ်ခင်ဗျာအားလုံးအားလုံးဖျားဖူးပြီးဖျားကုန်တရားကုန်တန်ခါကုန်ကြောင့်အားလုံးကျမချမ်းသာကြပါပြီခொနဲ့သားခொနဲ့တမီးများစိတ်ချမ်းသာရင်ကိုကြီးကျမကြီးပြည့်စုံကြပါစေခင်ဗျာကျွန်တော်စီရငါရဲပန်းလေးပြန်ပြီးတော့เนาะကျွန်တော်တို့ကလေအဖွဲနဲ့လာတာဘုရားကတော့ပြန်ပြန်ရအောင်ဟုတ်ကဲ့ဟုတ်ကဲ့ဟောလေပြီးတော့ပြီးတယ်အာနာတာအဲ့လိုဘယ်ဘယ်အငှားကြွားတာခုနကပါ